ພາພີ່ພານ້ອງເລາະເບິ່ງທຳມະຊາດອັນສວຍສົດງົດງາມ ຕາມຫ້ວຍຕາມຮ່ອງ ຕາມປ່າຕາມເຂົາພີ່ນ້ອງ. ໄປ ໄປດູທຳມະຊາດອັນສວຍໆ ທຳມະຊາດອັນສົມບູນແບບ. ຊົມປ່າໄມ້ ຊົມນົກ ຊົມໜູ ຊົມປູ ຊົມປາ ຊົມຫ້ວຍ ຊົມຮ່ອງ ຫ້ວຍຮ່ອງຄອງບຶງ ທຳມະຊາດອັນສວຍງາມ. ຜູ້ໃດຢາກເບິ່ງທິວສວຍງາມ ຜູ້ໃດຢາກເບິ່ງທຳມະຊາດອັນຮົ່ມລື່ນເຢັນສະບາຍຕາມປ່າຕາມເຂົາ ຕິດຕາມຂ້ອຍມາເດີ. ນີ້ເຫັນບໍ່ ທຳມະຊາດອັນງົດງາມ ມີຫ້ວຍ ມີນ້ຳໃສໆ ສາມາດອາບໄດ້ ຫາປູຫາປາກິນໄດ້. ອີຫຍັງອັນນີ້ ປາຖືກເບັດບໍ່ນີ້ ເບິ່ງກ່ອນ ອີຫຍັງອັນນີ້ ໂອ້ ຖືກຢາງລົດ. ທຳມະຊາດສວຍງາມພີ່ນ້ອງ ນ້ຳໃສໆ ພີ່ນ້ອງ ເປັນແຫຼ່ງທຳມາຫາກິນຂອງອັນນັ້ນ ໝູ່ບ້ານຂອງຂ້ອຍພີ່ນ້ອງ. ເນີ້ຍ ເຂດນີ້ຫາກິນຢູ່ນີ້ເບິດພີ່ນ້ອງ. ເຂດໝູ່ບ້ານແຖວນັ້ນມີບ້ານໂພນສູງ ບ້ານສາວແວ່ນ ບ້ານໜອງຂີ້ຕົມ ບ້ານດອນໄລ່ ບ້ານໜອງອຽນ ຫາກິນຢູ່ລຳຫ້ວຍແຫ່ງນີ້ພີ່ນ້ອງ. ຍາມມື້ແລງມາຊິມີຄົນມາໃສ່ມອງໃສ່ເບັດໃສ່ ຫາປູຫາປາກິນ ນີ້ແຫຼະ ທຳມະຊາດພີ່ນ້ອງ. ວ້າ ຂ້າງໃນມີຕົ້ນໄມ້ ມີແຕ່ຕົ້ນໄມ້ໃຫຍ່ໆ ພີ່ນ້ອງ. ເລາະເບິ່ງທຳມະຊາດ ເລາະເບິ່ງທຳມະຊາດອັນແສນ ທິວທັດສວຍໆ. ພາພີ່ນ້ອງເລາະເບິ່ງທຳມະຊາດອັນງົດງາມ ປ່າໄມ້ອັນຮົ່ມລື່ນ ເຢັນສະບາຍພີ່ນ້ອງ ຢູ່ຕາມໂຄນໄມ້ ບັນຍາກາດທີ່ເຢັນໆ ຫຼັງຈາກຫັ້ນກໍລົງອາບນ້ຳຫ້ວຍນີ້. ສວຍງາມພີ່ນ້ອງ ທຳມະຊາດສວຍງາມ ເປັນທີ່ພັກຂອງສັດພີ່ນ້ອງ ນົກໜູປູປີກອີ່ຫຍັງສາລະພັດທີ່ມັນຢູ່ນຳໝູ່ນີ້ໄດ້.